我这次来缅甸就是要向国际社会发出一个非常明确的信号，那就是在缅甸翻开历史新的一页的时候，中国人民愿意同缅甸人民站在一起，中国愿意继续做缅甸的好邻居、好朋友和好伙伴。要尊重缅甸当地的风俗习惯，要注重生态和环境保护，要开展更多的公益事业，履行企业的社会责任。我相信，中缅的互利合作一定会在新时期有一个更大的发展，从而给两国人民，尤其是缅甸人民带来更多的福祉。လူသားများရဲ့ပြည်သက်ပြည်ရင်းတွေအတွက်ဆောင်ရွက်တဲ့နေရာမှာစကားတွေရှိပါဘူး။ဒါအခုလူကြီးရလာတာချစ်ချစ်ရေးကြည့်နေလာတာပါ။စကားကိုပြောရအောင်ပြုလို့လာတာပါ။တချို့ကိစ္စတွေတော့ထည့်ပြီးတော့